ႁႃး သိုဝ်ႉၼမ်ႉၼႃႇ။ ၼႃႇ ထၢမ်ၼႃႇ ၼႃႇၶႃႈ။ ၼႆႉ မၼ်းတေလႆႈႁဵတ်းၼႃႈလမ်မိူဝ်ႈၼႆႉ ၵေႃႈၶၢႆၶွင်သေဝဵၼ်ႈ။ ပႆ ပႆ ဢူဝ်ႇၶေႇ။ ၵမ်းၼႆႉ ၼႆႉၵေႃႈ ၼႆႉမႃး ပိုတ်ႇၽၵ်းတူ။ မၼ်းတေလႆႈႁဵတ်းၼႃႈ ၺႃးၵႅင်ႈၼေႃႈ။ ၵေႃႈပႆႇလဵင်ႉႁႂ်ႈမၼ်းၵေႃႈ သွင်လုၵ်ႈ ႁႃၼေႃႈ။ ဢူဝ်ႈ ပႆသင် ဢၢႆႈသေႃးလူတ်ႉလူး သေႃးလူတ်ႉဢႃႈ။ ၶႃႈ ဢဝ်သေႃးလူတ်ႉလူး ပႆၵႂႃႇသေဝဵၼ်ႈ သင် ၽူႈၸၢႆးဢဝ်မႃးလၢတ်ႈၼႃႈ။ ဢၢႆႈ မိူဝ်ႈဝၼ်းမႃးၼႂ်းသေဝဵၼ်ႈၼႆႉ ယင်းမႃးတေတူၺ်းမႃးၼႃႈ။ တူၺ်းၵၼ်ၼေႃႈလူး ပႆ။ မၼ်းလႄႈၸႃႉဝႃႈ သွင်ၼၼ်ႉ မၼ်းဢၢႆပိူၼ်ႈၼႃႈၼေႃႈ။ ဝႃႈ ဢၢႆပိူၼ်ႈၼႃႈ။ ၶႃႈ ၼႆႉ ထၢင်ႇၼႃႈၶႃႈ ပႆသေဝဵၼ်ႈၶႃႈ။ သမ်ႉမိူဝ်ႈဢွၵ်ႇမႃး ဝူၼ်ႉမူတ်းတူၺ်းဢႃႈ ၼႆႉၵေႃႈလႆႈလႄႈၼႃႈ။ မၢႆပိူၼ်ႈၼႃႈ။ ဢူဝ်ႈ လူတ်ႉ ပႆလမ်းၼႄႈ လမ်းၼႄႈ။ သႂ်ႇမူၵ်ႇၵၼ်ၼွၵ်ႈလႄႈႁႃႉ။ ဢမ်ႇသႂ်ႇ ဢမ်ႇသႂ်ႇ ႁႃႉ ဢမ်ႇသႂ်ႇ ဢမ်ႇသႂ်ႇ သႂ်ႇမူၵ်ႇၵၼ်ၼွၵ်ႈ။ ပႆလႃႈ ပတ်းပႅတ်ႈဢိတ်းၼႃႈဝႃႈ။ လႆႈဝႃႈ။ ဢူဝ်ႇၶေႇ။ ဢူဝ်ႇၶေႇ။ ၶွင်ၶႅမ်ႉၶႃႈ ပီႈၼွင်ႉၶႃႈ။ ပေႃးၵၢင်ၶိုၼ်းၼႃႇ ၵေႃႈဢမ်ႇဝႃႈၼႃႇ မႃးသမ်ႉၵၢင်ဝၼ်းၼႃႇ။ ပေႃးၵႂႃႇမႃးလဝ်ႈႁႃႉ ဢူဝ်ႈ တႄႉ ဢၼ်ဝႆႉသမ်ႉ ၵူဝ်ၵူဝ်ယူႇတီႈလူတ်ႉၽိတ်းဢႃႈ။ ဢဝ် ၼႆႉၼၼ်ႉ ၶိုၼ်းၼႃႇ ၸဝ်ႈၸူမ်းၵၼ်ၼႃႇ တေလႆႈႁဵတ်းၼႆဝႃႈၼႆ။ ဢိူဝ်ႈ ထၢင်ႇဢဝ်ၵႂႃႇၵႂႃႇတီႈလႃႈ။ ၵေႃႈလႆႈလႄႈ ၵေႃႈႁႃသွင်ၵေႃႉ တိုၵ်ႉၼင်ႈလူတ်ႉဝႆႉၼႆႉ။ ယူဝ်ႉ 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 တေၸွပ်ႇတႆးထွၵ်ႈၵၼ်ၼႆၼေႃႈ တေၸွပ်ႇတႆးထွၵ်ႈၵၼ်။ သၼူၵ်ႉ တေမႃးၸိူင်ႉဝႃႈၼႃႇ ၼေႃႈ ၸိူင်ႉၼေႃႈ။ သိုဝ်ႉယင် သိုဝ်ႉၼမ်ႉ ၼမ်ႉယင်။ သိုဝ်ႉၼမ်ႉၼႃႇ သိုဝ်ႉၼမ်ႉ။ တူၵ်းၸႂ်။ မၼ်းတေၼမ်ႉယင် ၵေႃႈတေဢမ်ႇလွတ်ႈ။ ဢူဝ်ႇၶေႇ။ မၼ်းၵေႃႈလိူၵ်ႈတူၺ်းလီလီလူး။ ဢဝ်ၸိတ်ႉၸႂ်ၵႂႃႇသႂ်ႇၼႆႉမႃးဝႆႉၼႃႇ။ ႁႃႉ သမ်ႉၶဝ်ၵူၼ်းဢိတ်းၼႆႉ ၸၢတ်ႈပၢၼ်ၵေႃႈလႆႈဝႆႉ။ ၼႆႉ ႁႃႉ ဢူဝ်ႈ ၶိုၼ်ႈၶူတ်ႇၼႆႉ ၶူတ်ႇၼႆႉ ၼွႆႉၵႂႃႇၼႃႇ။ ဢၼ်ၼႆႉ ပိူၼ်ႈၸိုဝ်ႈသပွၼ်ႇသိူဝ်ႇၶဝ်ၼေႃႈ ၼႆႉ ဢဝ်သပွၼ်ႇသိူဝ်ႇတူဝ်ၵဝ်ႇမႃးႁႃၵိၼ်ၼႃႇ။ လဵဝ်ဢဝ်ယင် ဢဝ် ဢႅမ်ႇလွႆႉႁႃႉ ပီႈလဵၵ်ႉၵၼ်ၼႃႇ။ ဢူဝ်ႇၶေႇ။ ဢဝ်မႄႈ ဢႅမ်ႇလွႆႉမၼ်းၵေႃႈ ဢမ်ႇၸႂ်ႈၵေႃႈ ဢမ်ႇၸႂ်ႈ ၵေႃႈလႆႈၵိၼ်ၼၼ်ႉၼႃႇ ၶဝ်ၵေႃႈၵိၼ်ၼၼ်ႉ။ ၼႃႈသႂ် ၼႃႈဝႆႉသႂ်တႄႉ။ မႃးလႄႈ မိူဝ်ႈဢဝ်မႃးၵေႃႈ ဢဝ်ၶၼူမ်ဢိတ်းၼႃႇ။ ဢိူဝ်ႈ ၵိၼ်ၼႆႉ လဵၵ်ႉၵိၼ်ၼႆႉ။ ႁႃႉ လဵၵ်ႉၵိၼ်ၼႆႉ ၵေႃႈတေ ၶၼူမ်ၼၼ်ႉၵိၼ်ဢဝ်ယဝ်ႉ။ ဢဝ်ဢၼ်ၼၼ်ႉၼႃႇ ၼမ်ႉၶႅင်ၼႆႉ ဢၼ်ၼႆႉႁွင်ႉ။ ဢူဝ်ႇၶေႇ။ ၼႃႇႁႃႉ။ ပႆႇလဵၵ်ႉပႆႇၵႂႃႇတူၺ်းၼႃႇ ၽလၵ်းငၢၼ်းသဝၼ်း တေတူၺ်းၵႂႃႇမိူဝ်ႈၼႆႉ။ ၵႂႃႇၸၢႆႇငိုၼ်းမၼ်းၵေႃႈ ဢဝ်ၼႆႉယဝ်ႉ။ ဝၢၼ်ၵေႃႈ ပႆႇ ဝၢၼ် ဢဝ်ယင်ဢႃႈ။ ဢဝ်ဢၢႆႇတိမ်ပႆ။ ဢူဝ်ႇၶေႇ။ ဢၢႆႇတိမ် ဢၢႆႇတိမ်။ ပႆႇလဵင်ႉၵိၼ်ၼႃႇ။ ၵိၼ်ၼေႃႈ။ ဢၢႆႇတိမ် ဢၢႆႇတိမ်။ လဵဝ် ဢၢႆႇတိမ်မႃးၼႆႉ။ ဢေႃႈ မၼ်းမီးယၢင်ႇၼႆႉ။ ဢၼ်ၼႆႉ။ ဢိူဝ်ႈ ဢၼ်ၼႆႉ။ ဢၼ်ၼႆႉ။ ဢူဝ်ႇၶေႇ။ ၶူဝ်းသၼႃႇ။ မၼ်းမၢႆဝႃႈၼႆ။ ႁႃႉ မၼ်းမၢႆဝႃႈၼႆ။ ပႆၸၢႆႇတၢင်ႇလႆႈၼႃႇ။ ၼႃႇၶႃႈ။ ထဝ်ႈလႂ်။ 10 บาท ครับ ไม่มีครับ เอา ไม่มีเหรอ ไม่มี ครับ Let's go. ไม่สะใจเหรอแม่ Okay. สะใจกูละ เรียกไปถ่ายได้ก่อนนี่นะ เอาละครับ บ๊ายบาย บ๊ายบาย บ๊ายบายครับ บ๊ายบายครับ สะใจละ สะใจกูละ OMG อุ๊ย กูตกใจ อุ๊ย กูตกใจ อ๋อ นี่ใครโชว์นะ ใครโชว์หน้าตาหล่อ หน้าตาหล่อเหลา หน้าตาหล่อเหลา เจ้าภาพข้าวแก้ว ล็อก เอาหมวกหัวกันน็อกขึ้น ตางไว้เหนือขึ้น ตางไว้เหนือเนี่ย มาไอติมเอาไว้ เอา โอเค ย่างกับของอะไร ไอติมเอาให้กินก่อนเนอะ จะไม่กิน ก็ได้กินตั้ง ย่างไอติมเหรอ เปิ้นก็ปิ๊กเข็บนะ น่ะ ฮะ ก็ปิ๊กเข็บนะ เออ เอาไปปิ๊กอะ น่ะ เออ หนึ่ง สอง สาม Okay. จ้ะ หมดท้องละ ไม่ได้ป้องขนาดก่อนยายเวิร์ดหนาวอ่ะ ไปด่าว่าใครเจอพี่ไหน ใครคาตาตูดำๆ ให้ไหน ใครให้กว่าที่ไรเกี้ยงใหม่ร้านมา ป้าเก่าก็ โอเค ให้มาให้นะ อยู่กับตั้งเจียงใหม่ตั้งเวียงเอาอะ เออ ก็กินบ้านฐานมีมา ก็ใครคา ก็มา เอามา ข้าก็ไปไล่เจ้า เอาใหม่ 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 ค่อยป้าก่อนก่อนเนาะ ก็แต่เมื่อนั้นเขาค่ะ เดี๋ยวย้อนป้อข้างในก่อนค่ะ Okay. ว่าใครคาตาตูดำๆ ให้ไหน กว่าหลีดีเลยในเกี้ยงใหม่ ใส่ความคิดเห็นตั้งแล้วไอ้ ใครกว่ากูดีค่ะ มีขากล้องเนาะ ได้วัด เดี๋ยวใครให้นะ ดีนะ เดี๋ยวใครให้นะ ในเกี้ยงใหม่นะ ก็ไหนอย่าไปให้ถอดขั้วขี่รถเครื่องครอบครัวเมืองกันนะ ตำรวจจะไม่ยอม อย่าลืมกดไลค์ กดแชร์ ซับสไครบ์ กดซับสไครบ์ค่ะ ปันแห้งใจอ่อน ใจจ๋อ เขาค่ะ เขาค่ะได้ทอด Okay. ย้อนกว่าค่ะ ไม่ชุ่มค่ะ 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 บ๊ายบาย ปู๊ อะไรมาเลย อยู่ที่ช่องเหรอ จะมาวะ ไปกินน้ำอ่ะ มา เอาเจอหมดเลยเหรอ จึกไข่ให้หน่อย เออ โอ้ เจอหมดเลยเหรอ มันไปเจอ แป้งก็ได้กินแล้วอ่ะ อยู่ที่ช่องให้ ของหวานอ่ะ ของหวานอ่ะ กินเจ้าแล้ว Okay. Okay. เดี๋ยวขึ้นไป สาวเขาก็มวยไปร่วมกับโควิดเลย กับยังวันนี้เกิดมากเลยใช่ไหม ตัวนั้นให้ขามันโผล่ไปร่วมกับ ไปร่วมกับ ไปร่วมกับทีมโค้ช ไปรอบนึง